เสวะเปพยอดะฉันทาโกยะสังตะเปตองพะยามะสงยะระนาเตยามะสงยะระนาตังฆาอะมะสงยะระนาเยระนามะตุมมะนิระวะเสยะตะเกจุสิญปิตโตมุตองอะระณะตะสุมุโกเสยะโรพะยาจีอิ ยันโนอายิมัยเวชิโกปุโตปุญญมัยโยรอยติปุโตปุตตวันตะตะเกสะปะนามะคารวะกุโตกันเสรณาตะระมิญญะวุเรโรจองมิมิโรโลชิหะตองตาอะปันเสอะมะโนอะตองทุกขะกะเถนโนหิชุยาเตยญาญญะญะผิดตอนนิพพานโตละกอง ထောင်းအားရကိလေသာအငြိအကျေတို့ဤချုပ်ရာသိညာငြိမ်းအားဖြစ်သောနိဗ္ဗာန်သို့၎င်းမိမိတို့ကြိုးစားတဲ့ပွားများစေအထုံးဆက်ဖြစ်သောဌာနတိလသမတဝိပဿနာဉာဏ်သည်လင်မြန်စွာမဉ္ဇဉ်သို့ခြေသူပြုတ်၍နိဗ္ဗာန်သို့မျက်မှောက်ပြုလွယ်နိုင်ချသည် เจจาสีอหัมปันติติตระณีนะทะอะถิงคะตมนากะตังอุโบทะทะทีลังสมาธิยามิอะสินเปยา ရာတပိတော်တို့သည်သရဏဂုံ၃ပါးနှင့်ရှေဆောင်သောသီလတော်မြတ်တို့ကိုတရားနာစဉ်တရားအလူပေးစဉ်ခြေဆက်ချစဉ်အမြဝေစဉ်အခြေအတွင် ပိုင်းချထာတိကာလအာလျောစွာမစွန့်လွတ်တော်ပါဖျာဣရမေပုံညာအာသဝခယဝဟဟောတုဣဒံပုံညပါကံသဗ္ဗတတနာဘာစေမာ ဣဒရနေနာသာအင်္ဂသမနာကတံဥပောတ္တတာပရမထသီလံဓမ္မံသာရုကံကတ္တဝါအပ္ပမဒေနသံပါရိတာခန္တရားဝေဆက်လိုက်ကြရအောင်တရားနှလုံးသွင်းကြတရားပဲအာယုံပြုကြယနေ့ဘုရားမြတ်စွာသာသနာတော်နေ့ 2569 ခုနှစ်မြန်မာရိုးဟောကောသာတက္ကရာ1383ခုနှစ်သတင်းကျော်လာပြီကျော်10ရက်နေ့ခရစ်တက္ကရာ2021အောင်တော်ပါလ30ရက်စနေနေ့ရန်ကုန်တိုင်းဒေသကြီးလက်ဝန်းမြေနယ်တာဝန်အစုပရဲကောကြီးကရန်ကုန်မန်းလေးအမြန်လန်း
Maitanjimedhaunti Yangwantama Dhanthi Mokoyipadhanayi Da Chowndaichi Adwene Malinandita Maravuramina Mekhemu Sakuya Sarumbyo Vinyiji Vahutu Sarujiva Dhamma Dhanthi Mokoyipadhanayi Da Chowndaichi Adwene Natanaru Nai Chimba Bilo Ado Shinomyavudai Duroja จิตรอศีมุกุสารอพระจีอุปานิเตยะโกขันอยู่อยู่เลยเวลยะมาชี้จักกงดอปริยัตติวนตองปริปัตติวนตองสารอตังกรอศีเมตตุอิบงเยแกยเมตตาเยอวาดะหิตุกุโคลงอยู่มุกุมุยามันลิมุเสยังกงตองตานิบิรอปิงเวธรรมรันติมุกุวิปัตตนาอิตาจ้องไดนิเมียเน ยามานังกะลุสัญญาธรรมรันติมุกุวิปัตตนาเปญวายิธรรมะโรยิดิบริมหานายกะโจนายงะโนมหากัมมธานาสริยะมหาธรรมกริกะบะหุสันนาหิตตะตะระกะวะทาธนาปิอะโจธรรมรันติเสียรอพะยาจีอิสีเสญญะจังมุโอวาทะกุขันอยู่ยวยญะเตญญาไรเจมะปิโลอะโด ธรรมรันติมุกุวิปัตตนาออนไลน์ทิศสาธรรมตะเวนทุติยาวะจีอิ40ตะยะ40ตะยะเหมี่ยวตอนนี้อี40ตะยะเนี่ยเหมี่ยวตอนนี้ปูไนตราชวนเนี่ยญาติอาจารย์ก็ลาออกสักกะลุระญาติอลุษิญบารมีศีลกุโลศีญีเมียก็รออนันตไกรมาเจตุศีลมิกัญญีดอลลาร์ละเมตรงละบิยา 20 ကိုယ်တန်းနိုင်ထွန်မတ်ချောစုတွေရွှေသာလုံးကုမ္ပဏီမိသားစုငွေကြရန်ခွန်လန်းတောင်းကလာပါမြို့တယ်မှာဆွမ်းလူတော်ငွေကျပ်တဲ့သိန်းနဲ့တစ္ဆာညံအောင်မဟာသာသနာဓမ္မပိမံတော်တခန့်လူတော်မြေပြဒမအရှင်မြတ်လူတော်ငွေကျပ်30သိန်းထောဤရှင်းတောင်းကလာနိဗ္ဗာန်တင်တော်မိသားစုတို့မှာဆွမ်းလူတော်ပဲလူတော်ငွေတသိန်း5000ကျပ် ကွယ်လွန်သူပူပေါင်းများနဲ့တကွာဖခင်ကြီးဦးလာထွန်းအားဤဆွေစနီတော်သားရွှေသာမောင်းကိုကိုဦးကိုကိုလင်းမိသားစုတို့မှာဓမ္မပူဇာလူတော်ငွေချက်တသိန်းကွယ်လွန်သူတော်ချိုအားဤဆွေဦးမြင့်လွင်တော်တင်တင်ွယ်ဦးမျိုးကိုကိုတော်မေတ္တဇင်တက်မိသားစုတို့မှာဝိနည်းရတဲ့ဝိတုံကာမသိန်းအလူတော်ပြေအလူတော်ငွေချက်တသိန်းတို့ကို ရာရှင်နဲ့ညံပြတန်းကလူတန်းဆက်ကပူဇော်ချခြင်းဖြစ်ပါတယ်ကွယ်လွန်သောသောဘုရားများနဲ့ဤဝနမယဤဆွေကိုကြောကြဝင်းမတ်တိရီအောင်သာဟိန်းထက်အောင်မိသားစုတို့မှာဝိနည်းရတဲ့ဝိတုံကာမသိန်းလူတော်ပြလူတော်ငွေချက်3000ကျပ်ကွယ်လွန်မိခင်တော်လှနုဆင်ရာဤဆွေရဲ့တာကြီးဥဆုံးမြမိသားစုတို့မှာ ธรรมปูชาหลุดออกไปเจ็ดนะเต็งนบัดต้องมีอาญาหมู่ใดอุญญ์ญ์ดอชูชูไหนตามองอ๋องปิสงมองตัดตรอองขะมองตุเรลินตะมีชูชูเส้นมีตาสุโรมาวินิยะรันติวิตตงกามะเต็งอลุรอเปลุดออกไปเจ็ดตะเต็งเจ็ดโตโหราชุนะญัญญะทั้งหลุดันสักกะปูโซจาจินဖြစ်ပါတယ် มาลีตานิตายมราวุรามิเนมิงเหมสกุยะสารุญญุวินิจิยออุสุสารุจิยวะธรรมทันติมโหวิปัตตนาอิตาจ้องไดจิเปตังฆารอศีเมปัตเตยะโจรุอาทานนาวิโลงามะสังเยยานะอาจีโตทอบันผิดบาติจินจุงาเตนดาซะเนตังฆาทานะลุโรตุกุลุนะสกะจาติบายมิศีกุโตศีญีเมฆะรอภาคัญญีอุทรอองมิงญีโตปุโตอะยิซุย ဖခင်ကြီးဥကျော်မြတ်မိခင်ကြီးတော်ရေးကျင်တို့ဟာမူတာကကိုအေးစောမထေတေမိသားစုမန္လီမြို့မှာမထေတေမွေးနေ့ရမြတ်အလူတော်မင်္ဂလာကိုအကြောင်းပြုကသရာရှင်နဲ့ညံပြထန်းကဒေတာစောနဲ့တန်ခါဌာနလူတော်ပြလူတော်ငွေကျက်နှစ်သိန်းရေကမ်းမုံခဲဝဲလူတိုင်းသာဒီပိုင်းမရှင်ကုသိုလ်ရှင်ကြီးများကတော့ကိုအေးစောမထေတေမဆိုင်မခင်မဝေတငယ်ရဲ့စုတို့မန္လီမှာ ရေကမ်းမုံခဲဝဲလူတော်ပြလူတော်၈000လေးတောင်ကျက်တို့ကိုလူတိုင်းချင်းဖြစ်ပါတယ်။လာစဉ်လာတိုင်း30ရက်နေ့တိုင်းအောင်စွမ်းလူတိုင်းများသည့်ပါရမီရှင်ကုသိုလ်ရှင်ကြီးများကတော့
ธรรมะเรื่องที่เสียรอบยาอิตาลีพี่ต่อธรรมะกริกาเสียรอธรรมะเรื่องที่ชิโอบาตามาลาเดนลาเรนต้องเดียนี่แหละอ่างนั้นกุดูดูกูดูเรื่องสักกะอุดรจินพี่ไปกรีนาดานากรีนูดูดูเรื่องยาดีไปมีเสียงกุดูเสียงมีอะไรอุดังอุดอยเอโบมีตาดูมันเลี้ยมมากรีนาดานากรีนูดูเจ้าต้องดองกีฬาหนูไปเด็กกับพี่สิริบาลูดูดูเรื่องยาดี ไปมีเสียงกุดูเสียงมีอะไรทองเวียนมีตมีเมื่อเวียนมีตามองเห็นเจ้ามีตาดูพากันมีมากีฬาหนูไปเด็กกับลูกเรียนลูกเรียนลูกเรียนตรงตรงเจ็ดดูตราชนันยันบีอาจารย์ลูกเรียนสักกะผู้ดูจ้าจินพี่ไปเลยอีบ้านมีเสียงกุดูเสียงมีอะไรดูยาวยันดีกันเนี่ยเป็นออนไลน์จะมาทำไมน่าอุจจาระอารมณ์ดูสิรามีรอบปองดูอา ยันนี้ยาวเป็นอุเซมิอาจิตุสาวจาเป็นมิตรยาดอกาเดียนาวกาตันโยปาลีดอกปริสาโมปาราคันเนขณาวกาตันโยปาลีดอกดิสาตันโยปาลีดอกธรรมะดึงนี้ปาลีดอกเนมหาตริปทานนาดอกวิโดริมาปาลีอดากรานเนธรรมะบาราปาลีอดากรานเนมุลาบันนาดาปาลีดอกโคดามิโตดูวิชิกันย เจตุสัจโฆจะอัตโตตนนาเป็นเองกับคนบ้าอเมนเนตยาโรอิทยาโรเมจิโกนายุมาตาเยมะพิมีมาเตยาปัญเชนพิจดอมุตโตตงโลกาตุตาตมิยุเมสวาบยาเชนกุโรเมจิคงโนอายุพิวเวอารมณ์เลวลิชีบินโมดันตาตงเชนเพียงยินยาบยาบยาปุโตกรอไลจาบังสุ Namo Dada Hegawado Harado Tama Dambo Dada Namo Dada Hegawado Harado Tama Dambo Dada Namo Dada Hegawado Harado ธรรมะธรรมบูชาดาโหดีอย่างนั้นจะจัดดูดีบ้างเช่นเราไม่บูชาอีกแล้วจ้าจิตเราเช่นนั้นได้สูบบิดดอมุดอมุกุศลเราเบียดีเอียนเราได้มาทำดีหัวจ้าในยุคมาตาจะมาพิลิดอย่างเช่นเราเบียดีได้ดีกว่าดอมุกเอ็ดดอ มูลานบีอาเลงอาสองบุกุญญาบีอาบีอายอบะบุโดบีเตียเวสัลัยใจอามูลานบีอาเทศานะคุเลกุอัลวาเองาสันบะเทียกุมยานีโทมาเอเซเนยมูลาวดงวันเน กาลาดงยาเชียนเสอิเชตเวโกอัลเวจเมติเซอดีตันตรามาลุจังดีตาดูตาดูตาดูอารมณ์เลวสิ่งเดียวชาตามีอะไรต่ออีกอย่างบุพเพ สิ่งนั้นเราทายวิหารจะเล่นต่อเดี๋ยวธรรมะมีอายุนวัตสิ่งมาตัวเป็นสั่งเล่นนายุมาตานายาบาบีอาลงโยกีปองตรองนุยาเดียร์ได้เช่นมาบิลล์อัตโตธรรมะเรื่องนี้มุกอิบัตนาออนไลน์ที่สามธรรมะตัวเป็นถ้าดูดีเอาไว้ยี่ยันนี้จะอยู่ได้สั่งเนี่ยเชิงการธรรมยามา โอดาชินอมยาอิรุโรจัดได้อันนั้นได้สู้จิตรอชิมุกเสารอบยาจีอิบุบานิเดียกุขันยุยเลเวเลียมาชิจักงโตเสารอดังรอชิมยาดุยบุญยิขันยิเมดายเยโอวาดาอิดุคุลงยุยจิตรอชินมารันดิเสารอบยาอิโอวาดานิอันยิยันนี้ยาวุสมยาจิตุสับเบมี ตอนนั้นเองอาคนนับบ้าไม่เนี่ยสุริยเดียร์เราเนี่ยจิ๋วที่นี่วันนี้ธรรมะธรรมะธรรมะเดียร์ธรรมะน่าอุจาระ
ยีโร่นอนอสารอตังการอชิเมียนเนตาดนาหน่วยเวนเด็กหายเสียเลี้ยมยาบ่าวเวนอารมณ์ดอกเพียร์เด็กหายเสียมาจ้องเด็กหายจ้องออกมาอารมณ์ดอกหลุมมาเมียนเนอารมณ์ดอกสีร้องอยู่ดอกปองดูกาอุดมยาจิตุสับบิมีเดียดมามียากูนาเลนานายจับบาดีนาเรตัยเลตีนายจับบาดีตีเรตัยเลเชนายจับบาดีเชนตัยเลเว ตัวนุ่ยน่าจะเดียเช่นเดียอัตุเสียเดียรู้ดีดูกาขัดดินชงยี่อาพีเดียเมื่อไหร่กันอาจีตัวทบันนี่พี่บาดีอุจมยาชิวปนามะเมื่อใดอาดีตาเมื่อใดปัตนาพี่ยันนี่ธรรมะตัวมึงสัตย์ดีเว้คนเลี้ยบารีอารมณ์เมื่อกุยจะมาเย็นสิฉันนาจีเฮรยานลุ่ยจีเลนตันชิญยี่เบี้ย ปีดงปีดอยู่ในมีมานั่งงานบ่าวเองขวานั่งงานที่มาดูยองขันดานี่เด็กกบเอ็นนั่งดีขวาก็ยกกระเบี้ยมาเก่งเว่ยเว่ยอาลงเจ้ามาเช่นนาสอบเพียงตาสนาผิวหนังจะบาดซีถ้าดีนี่ตัวอ่อนวัยจิตุสับบิเมตต้นนับเป็นอิงาคนบ้าถ้าดีเรียกว่าเราสิโนอเมริกเดียนี่เนี่ยจิตุเราเชื่อมุกเสารอบยัย ยันโนบุตรเวขนาวันจะทำแบบนี้เดียวท้าวสันโนเตรียมจะลาบิจอลีเอ็นนี่มาดงาพระมาวันเดียร์นี่เนี่ยถ้าดูร้อนก็จิตุสับบีเก็บมาเลยทีนี้ดูดีเอาไว้มันเนี่ยนี่เนี่ยท้าวสันโนมุลาบันนาตาบาลีโดก็ทำมิตรกุชิกันธรรมะเวลาบาลีอาดาราลูกกุชิกันบิดอดูอารมณ์ดูร้อนก็แต่ดูดีเอาไว้มันเนี่ยเดียร์นี่เนี่ยจิตุสับบีมาพิบาร์ เดี๋ยวตัวนู้นจิตุสับบีเรียดีเดียวกูรู้พิจารณาเมจีเดี๋ยวตัวนู้นก็ต้องมีมีมาหกเรียดเดียพิบาร์เลยเรื่องบาลีโดสุเรียบาลีโดยที่เป็นการรอเฮียไทยยัยหกเรียดเดียพิบาร์เลยบาลีโดมาพิจารณาเรื่องมาอีไทยหกเรื่องมุกเรียดเดียกูที่นี่มีมาตรการมีมานั่นเนี่ยนั่นเลยเอาจิตุโรชิมุสเซโรพิจารณาเดียคนละท้องว่าชาวเซนนักคุณเนี่ยมามุกุมีมา เราต้องหัวใจเราไม่ได้ตัวได้ไหมเอ็งเอาคนบ้าแต่ยาที่ดีสูบีดอสเซอร์วิยาดามุกงมีมาเราต้องหัวใจเราไม่ได้เดียพิบาร์เลยเฮ้ยดาลีรีกูเลยชี้กันท่ากับอารมณ์ตัวร้องดีกูที่นี่ถ้าท่านเส้นดูดีเอาไหมมันเนี่ยเนี่ยชีวิตสบายมาพิบาร์เลยเดี๋ยวเดี๋ยวยังพิบาร์ละวันจังยังอ่ะดอกพิจารณาเรามีก็ต้องมีมาเรียนตรงนี้เลยเช่นวันนี้อะไรเราวันนี้ต้องยันดอกมีอันเนี่ย แต่ดูดันสองธรรมกริยาเห็นดอดีวันนี้กิสานี่เนี่ยเป็นแบบนี้เราเส้นโน่จะมาอีกอะไรตั้งแต่เงี้ยวันนี้เข้ามาตั้งแต่ยี่ขวบเลี้ยวเราเส้นท่านยังกิสานี่เป็นแบบนี้ยันนี่เชื่อมีอาจารย์ยันนี่ก็เชื่อว่าโอ้จะมาอีกก็ได้ปีต่อปีส่วนที่ตั้งแต่ยี่ขวบเลี้ยวมาบุกมาทักเกียร์ทีเรามาปูมาเรื่องมาสูรุปูมาเรื่องจะมาสูรุเรื่องวันนี้เรามาเล่นเนี่ยท่านเราอะไรกู ถ้ามากรีกาตัวนั้นเอาชิมยากะมิลเลียวิทากันเอาวันนี้อะไรเราวันนี้ต้องยันหนูกับพี่อะไรเด็กข้ามาปุรุษยันนี่ตัวถ้าวันนี้ถ้าวันเชื่อมยากะเดี๋ยวชิมยากะวันนี้มิลลิดาลูกเราชิมยากะวันนี้ก็น้ำเลี้ยบูละอะไรวิโดมิลเลียวกับภาษาดีอาเนี่ยถ้าวันนี้ถ้าวันนู้นแล้วถูกแล้วเราต้องพิจารณ์กุโรเมจิดองตาลูเมียยันนี่เล่นในเชียงกุ้ยยันนี่ในเชียงกุ้ยอยู่เนี่ยดูเรื่องในเชียงกุ้ยไปแล้วนัดดีกว่าในเชียงกุ้ยก็ เดี๋ยวอะไรเปลี่ยนทางเราต้องก็ต้องมีมีมาเตียดธรรมะสิ่งตัวบิดอพยายามกุโรเมจิกุโรไรเลเวอร์พอเราพยายามกุโรเมจิกุโรไรเลเวอร์ไปเลยเราเรามาดูว่าเรื่องจอมบิดอวารินตงลาคาลาเปลงพอเราพยายามก็อยากกุโรมาเรื่องตรงนี้วารินตงลาคาลาเปลงวิวาระใจบริสุทธิ์บิดอก็ต้องมีมีมาเตียดธรรมะสิ่งตัวบิดตรงนั้น เดี๋ยววิวาระที่ปริบกับวิริยะเป็นเราต้องเจ้าเสียกองเลยส่วนพยาศิงกุโรมีจีตอมะเอ้อที่เบิกเอาสุนทรก็ต้องมีมีมาบุราชโนมีเดียร์มาลีโฮบุลาลันเดียร์ดอมโฮนัยโนเดียร์ดันเสดงตัววิโกตันมีมีมาธรรมะสุเรียเดียร์ดันมาลีเมจายาโรอาธรรมะสุเรียวิวาระนิ่งคงจีมีลำบุตัววิเปล่าวันนี้เดียกองเลยส่วน แต่เราว่าเรื่องมาลาวีส่วนธรรมะว่าอาดัมมาเทียนลาเรอาดัมมาว่าธรรมะเทียนเรื่องเลื่อนเลื่อนมามารี
pilu laja. Hello, milio jinni pila bido. Lulu mama pila ja. Kulava chigado yanni jinni mede uyada kwebia. Ha lulu jinni mede warari kwebia la da. Kodami yuma. Now so nadiva puzi yanni vani sani kwebio to poinga buni. Teo do lunga luna u chida. Yuzong nadi yanzong nadi. Nabi shouted the tea, we are a bee, a ten like bee dog. Tiny never did the essay, Yinko, we don't need like Jaramia. There are other Marie, Chizula, Tamari, Yau Songwa. There are Damadiari, Damadiari, the other Jayado. They are a lady to go on Arima, Yau Songwa, Waram, no? You know, Piadoma, Warindola Galap and Piacin Groma, Yuma Beledo, Matoya Bido, Wasuro, Muya. Yo Buddha Bhayashin Nama Balletoma Balletsi to Buddha Hema Uzzindo Bhayashin Guru Mediyo Lojwe Piyo Piyo Yausari Sangya Piyo Dheera Uzzindo Vajudaka Yo Shanda Mujira Yano Ngayaka Piyo Lamin Lamin O Warantongla Kalabalam Puzo Gere O Sengi Gale Bhayashin Guru Mediyo Di Yano Reo Piyo Gwe Miyara Gu Bhayashin Guru Mediyo Puzo Gwe Miyara Gu Sune Tuma Ka Puzo Piyo Yengwe Na Chiyate Tapi tu bilok ni aku tu kamu jangan nabi mana kan ada yang satu yara dah ramai ni mahu tu nak jadi sebegai. Asyik nak muzik ni yang orang ayah kalau pergi labi ni sama tu lewat dua orang tengah dah kan nak kan yang asing di show yang ni jauh jauh dia ada di situ tu aja. Hari mahu tu nak kau dah bimbing mah tengah rosim ni di macam kau itu terus ini tak ada minyak. Asyik ni le tak minyak le luri kalau tak minyak le oh do. Rilu beri itu ni tu, tu baju si malay. Hello, rilu hui orang ni kau beli ni tu, tu baju si malay. Tapi dia apa dia ni? Piasin kurang macam itu mak. Tumiuga ni biru. Tapi gua biru bura piasin lah. Beli dolar mata ya bura rendah ni. Kurang cinta. Tukan dia umak yang udah dan ada muriya bawa. Niroro nama ni benda megal logo udara mado. Dukhan deo magang wadang. Thira wadong mama le dira de dukhan de zaya chao ne. Danna da muriya bawe. Danna da muriya chao dukhan yao chien. Niroro nama nipana. Nipana badare nipana wadiyari niroro desa. Magho logur rama dosura maga desa sura. Hira di achimya paribaya chao ne lewe. Dukhan de zaya muriya desa niroro desa. Nagandhita surayate sa lichya dhavona surayate ane mishayara hu. Thiro sinye jo amman dhukhati sa, sinye jo amman dhumuriyate sa. Niroyate sa, sinye chouya. Nagandhita surayate sa, sinye chouya chinme. Eh, dhavuve usino lulamato tipe saipua. Dhukhati sa hu tiyame, dhumuriyate sa hu peyame. Niroyate sa hu sayawane, nagandhita sa pwamyayame. Eh, dah ada khusus malah tipe saipua bo. Ho, lalu deh yogi ni ada tipe saip. Tapi juga ada sahu tiap. Eh, di bila kemudian orang puan malah maga ada sahwe. Eh, niroda ada sah tipe saip. Tumbuh dia ada sahu pema. Niroda ada sah ada sayama. Dhamma dale nimiye buahale nyejame buah ejame. Lohgaran ne chunglare khamale dikha naayne. Di chendiyan ne chunglare khamale be ye ye ji yin saayye. Taya usunno jidro jin siyaro bhyaga shivayin niya ma piyongdi ne paddate diyaari dhruvano nagyara be maniga. Piyongdi ne meti ne diyaari maari siyaro bhyaga kweja be dhruvano hoja thara be. Hero ditesa diri ma madi usunye ane chayino tijya ma bohya. Ani tema timnya me. Hei raya ani mata memiya shumpat tindi puer. Ani mata luar tuan lo shumpat itu niu mame. Shumpat ini yang saya niau mame. Hei raya lupa yalah ramai itu allah me. Baju masih mampu. Bukan lepas jaga kampung tetap ni lupa ni jadah. Telau ni ni bido mami. Hei raya zaman tuan lo serobya kita yang Shivai Mahārā, Pyongdi Nambedi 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 Namb
ဒါရမလို့ပြုံးသည်ဖြစ်ရှင်နေဆိုရင်ဒါသစ္စာတရားကြိုးစားခိုင်တာပဲသစ္စာဓမ္မကိုဝိရဘုရားဒါမဲ့တည်တည်မှာပဲဒါကြောင့်မိမိရဲ့ဘဝကိုငြိမ်းချမ်းခြင်းနဲ့အေးချမ်းခြင်းနဲ့အနေလဲကောင်းအသေးလဲကောင်းခြင်းသစ္စာတရားကြိုးစားပါဒီနေ့တရားနဲ့ပြောတဲ့အခါကျတော့သောတာပန်မြင်မြန်တရားကြိုးစားပါဒါပဲတော်တော့သောတာပန်မှာမတည်သေးဘူးဆိုရင်ဖြစ်ဘဝ စိတ်မချရနိုင်ကဲကြည့်လို့မှာပေါ်တယ်မိမိမှာယန်းနေနှချမ်းကွဲရတယ်ပုရုဇဉ်နေအဲ့တော့ရှိတဲ့တော့ဟောပေါ်တယ်မိမိမှာလူတွေနှချမ်းကွဲရတယ်ဒါပုရုဇဉ်နေဖြစ်ကြတာပဲအဲနောက်ဘက်နတ်တွေပါနှချမ်းကွဲရတယ်နတ်ပုရုဇဉ်ပုဂ္ဂိုလ်တွေဒါကြောင့်ပုရုဇဉ်လောကကြီးကဘယ်အရာမှစိတ်မချရတယ်ပုရုဇဉ်လောကကြီးမှာဘယ်နေရာမှမငြင်းချမ်းနိုင်ဘူးတော်တော်ဒါကြောင့်ပုရုဇဉ်လောကကြီးမှာဘယ
ကောသံမြေမြို့မှာသူတို့မှာဒီအသည့်တွေရလာတဲ့ခါကျတော့အော်တို့တော့မဖြစ်ဘူးပဲဘုရားရှင်ဘုရားမြတ်ကြီးပြန်ကြောက်လိုက်ရင်ကောင်းပါပဲဒါနဲ့ရှင်နာကုရမြတ်ကြီးသွားလျှောက်ရန်တော်တွေကလည်းအဲ့ဒီမှာရှင်နာကုရမြတ်ကြီးသွားလျှောက်ပြီးတော့ဘုရားရှင်ကုရမြတ်ကြီးကိုရှင်မယားဘုရားတိတော်တို့ကောသံမြေမြို့မှာဘုရားရဲ့ဓမ္မအသံတော်တွေပြန်လည်ပြီးတော့ကြားရအောင်ဘုရားရှင်ကုရမြတ်ကြီးဘုရားတိတော်တို့ကိုဆုံးမဩဝါဒတွေပေးပြီးတော့ဘုရားတိတော်တို့တရားဓမ္မလာရောက်ပြီးတော့ဟောပြပါဗျာတရားဝဲပင့်တာပေါ့ဗျာတရားဝဲဘုရားရှင်ဘုရားမကြီးအဲတရားဝဲတွေပင့်ပြီးတော့ဗုဒ္ဓဘုရားရှင်တော်တရားဝဲတွေဒါကောသံမြေမြို့မှာတရားဝဲတွေပြန်လည်ပြီးတော့ကျင်းပါတော့အဲလာရောက်ပြီးတော့သူတို့ရဲ့အမားတွေကိုသိပြီးတော့ရန်တော်တွေကဗုဒ္ဓဘုရားရှင်နဲ့လာလျှောက်လာရောက်တဲ့အခါမှာလည်းဒါရိုက်ကတော့ရှင်နာဘုရားမကြီးလျှောက်ပေးတာပေါ့ရှင်နာတဆင့်ဘုရားရှင်ဘုရားမကြီးလျှောက်ကြတာပေါ့အဲတော့အိမ်မှာကြီးတဲ့အခါကျတော့ဘုရားရှင်ဘုရားမကြီးလည်းပဲဒါဝါရင်း၃လကာလပတ်လုံးကပြည့်သွားတော့ဗုဒ္ဓဘုရားရှင်ကကောသံမြေမြို့ကိုပြန်လည်ပြီးတော့ဦးဇင်းတို့အဲ့ဒီမှာကြွတဲ့အခါကျမှကောသံမြေမြို့သူမြို့သားတွေကအားလုံးသံဃာကမတွေတန်ဃာတော်ရှင်မြတ်တွေပေါ်မှာလည်းပဲသူတို့ကတန်ဃာတော်ရှင်မြတ်တွေပေါ်မှာလည်းပဲကြီးလိုက်တဲ့အခါကျတော့နှစ်ချမ်းကွဲနေတဲ့အခါကျတော့အဲဒီဘက်ကဦးဇင်းတို့ဝင်းဤဆောင်ရန်နေဘက်ကဒါဃာကမတွေကအိုးဘက်ကတုတ်တန်ဆောင်ရန်တော်တွေကအပြစ်ပြောတာဒီကတုတ်တန်ဆောင်ရန်တွေကသူတို့ရတဲ့တပည့်တပန်းတွေကဝင်းဤဆောင်တဲ့ရန်တော်တွေကိုပြပြောတာပဲဒီတော့ရှိတော့ရန်နာမြတ်သုံးပါးကိုစော်ကားပြီးတော့တပည့်တွေတပည့်အပြစ်တွေပြောနေတဲ့ခါကျတော့ဘုရားရှင်ကိုရောမကြီးကအေးငါ့ရဲ့ရှင်သားတွေကအလုံးဟာဒါကပုထုရှင်မလို့ဖြစ်ကြတာပဲကွယ်ဒါကိုပေါ်လွင်အောင်ဒါတော့ဘုရားရှင်ကိုရောမကြီးကနေပြီးဟိုမှာပုထုရှင်တို့ရဲ့စိတ်နေစိတ်ထားနဲ့အရိယာတို့သောတာပန်တို့စိတ်နေစိတ်ထားကွာချဘုံဆိုပြီးတော့ဒီနှစ်ခုကိုရှင်ပြီးတော့ဒါတရားပေးတာ။အဲတော့ဒီနေရာမှာခြေလိုက်တဲ့ကရုပ်စင်တို့ပုထုဇဉ်တို့စိတ်နေစိတ်ထားကတော့အလွဲလွဲမှမှတယ်လာနေမှာပဲ။ဟိုမှာခြေလိုက်တော့အရိယာတို့စိတ်နေစိတ်ထားအရိယာတို့စိတ်နေစိတ်ထားကတော့အဲဒါတော့မှန်ကန်သောလမ်းကိုရောက်နေတာကိုဗျ။မှန်သောလမ်းတွေကိုလျှောက်လှမ်းနိုင်တာပေါ့ဗျာနော်။ဒါအဲ့ဒီမှာပဲဘုရားရှင်ကိုရောမကြီးကခြေသားတို့တဲ့။အဲတော့ဒီနေရာမှာငါဘုရားရှင်ကိုရောမကြီးဒေရှသားတို့ကိုဟောပေးမယ်သောတာပန်တို့ရဲ့စိတ်နေစိတ်ထားသဘောသွားအဲ့တော့ဒီဘက်ကပုထုဇဉ်တို့ရဲ့စိတ်နေစိတ်ထားဒါကွာချပုံကြီးဆိုပြီးတော့ဘုရားရှင်ကိုတော်မကြီးအဲ့ဒီမှာသောတာပန်အင်္ဂါ5ပါးဒါတရားထိတင်လို့လည်းသုံးပါတယ်အမှသောတာပန်အင်္ဂါ5ပါးကိုဟောပေးလိုက်တဲ့အခါမှာသောတာပန်ပုဂ္ဂိုလ်တွေဆိုတာကသူတို့မှာပယ်သတ်ထားတဲ့ကိလေသာတွေကသူဒိဋ္ဌိနဲ့စိကိစ္စာဒါသူတို့အလုံးပဲကျေးဇူးတော်ရှင်မဟုတ်ဆရာတော်ဘုရားကြီးရဲ့တရားဓမ္မတွေနားပြီးတော့သောတာပန်ပုဂ္ဂိုလ်မှာဒါဒိဋ္ဌိနဲ့ဝိသကိစ္စာပယ်တတ်မဲ့ကိလေသာအကြောင်းတွေနားထားရတာပဲသောတာပန်ကဒိဋ္ဌိဝိသကိစ္စာကိုပယ်တဲ့တခါတခါကိလေသာတွေခေါင်းပါသွားတယ်အနာဂံစစ်မှာကျောကာမကိလေသာတွေပယ်တတ်တာတယ်ယန္နာဖြစ်ပြီဆိုတာနေမဲ့ကိလေသာတွေအလုံးအချင်းမဲ့ပယ်တတ်သွားတယ်ဒါအဲဒီမှာဦးစင်းတို့အရိယာတွေမှာဖြစ်တဲ့အောက်တဆုံးဖြစ်တဲ့သောတာပန်ပုဂ္ဂိုလ်မှာတော့ဒီလိုသောတာပန်တည်သွားပြီဆိုတာအဲဒီပုဂ္ဂိုလ်ကဒိဋ္ဌိနဲ့ဝိသကိစ္စာပယ်တတ်တဲ့ကျန်တဲ့ကိလေသာတွေတော့မရှိသေးတာပဲ။ဟောကျန်တဲ့ကိလေသာတွေမှာတော့သူ့မှာတော့ရှိနေသေးတာပဲကိလေသာတွေเนาะ။အဲ့တော့ရှိနေသေးတဲ့အခါကျဦးဇင်းတို့သူ့မှာလည်းပဲတစ်ခါတခါလောကရန်မုံတိုင်းနဲ့အဲတွေ့ချင်ရတာတွေကဒါတွေရှိသေးတာကိုဗျာเนาะ။အဲ့တော့ရှိတဲ့အခါကျတော့ဒီမှာကအဲသူတို့စိတ်နဲ့စိတ်ထားမှာတော့ဒါပေမဲ့ရှိပင်ရှိများတော့လေဒီလိုကျုံရောပင်ကျုံရညတော့လေပဲအဲဘယ်ကိလေသာပဲဖြစ်ဖြစ်လောဘဖြစ်စရာပဲကျုံလာကျုံလာဒေါသဖြစ်စရာပဲကျုံလာကျုံလာ
เออนอกจากมัวผิดเสียไปที่ตายไปจုံลาจုံลากิริตาတွေก็ผิดတော့ผิดได้ล่ะเว้ยตอดาเวปกกว่าผิดจ่อตู่เลยดาเลยมาเลยเอาเนาะเออได้อย่างตรอนุสนุตอดาเวปกกว่าถ้าผิดจ่อตู่อะดิว่าก็ปุถุชนก็หมดตัวผิดจ่อศีล ตอดาเวปกุมาတော့เอ่อผิดจ้อตู่ล่ะดิว่าก็ปุถุชนปกกว่าတော့ผิดจ้อตู่ผิดจ้อเนี่ยศีเลยสรุปว่าตะคู่จုံล่ะลောบะพิเศษนี่จုံล่ะปุถุชนเราไม่ปีนาอนิสงส์ต้องပြောတော့ခါကျတော့အိမ်မှာမြဲအဲဒေါသဖြစ်တာတခုကိုจုံလာပြီဆိုရင်ဖြစ်จ้อကဘယ်လောက်တောင်ศีလဲဆိုရင်ปุถุชนကတော့အဲ့တော့ဒီမှာဖြစ်တဲ့ဒီမန်လေးမှာဖြစ်တဲ့ကိစ္စကိုတခါတခါမဟုတ်နိုင်ရသည်လမ်းပြီးတော့ဖုံးဆက်ပြီးจองชะပြောသေ
ဟာတကားကမန်လေးကနေဖြစ်တာရန်ကုန်ရောက်လို့ရောက်ရန်ကုန်နေမန်လေးရောက်လို့ရောက်အဲဒီကနေပြီးတော့တခါမြန်မာနိုင်ငံအနံပြဖုံးလိုက်ရတဲ့နေရာမှာမြန်မာဒါတွေမပြီးနိုင်ပြတော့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 မန်လေးလည်းပြောလိုက်တာပဲအန်ဒီလည်းရောက်ရင်လည်းပြောလိုက်တာပဲအဲဒါကတကားညရောက်ပြီးဆိုတော့ပြောလိုက်ဒီအကြောင်းကြီးပဲဆိုဖြစ်ပြောလို့ရှိနေတယ်အဲဒါကပုဒုဇင်ကတော့ဖြစ်ကျော်ရှိတာအဲဒီကဦးစင်းတို့
ရှစ်စိတ်ကိုနောက်စိတ်နဲ့ရှုပေးတာအလောဘစိတ်လေးပါလားဒေါသလေးပေါ်လာအောင်ဒေါသစိတ်လေးပါလားမောဟစိတ်လေးပေါ်လာရင်ဒါမောဟစိတ်လေးပါလားကိုယ်စိတ်ကိုရှုပေးတာပေါ့ဗျာဒါကြောင့်ဦးဇင်းတို့ကျေးဇူးတော်ရှင်ဆရာတော်ဗျာလည်းအမြဲတမ်းမိပါလေတဲ့တို့ရောနော်သောတာပန်တည်ရင်ကိုယ်စိတ်ကိုရှုကိုယ်စိတ်ကိုရှုဟိုမှာတော့ရှုနိုင်သွားပြီသောတာပန်တည်ထားတဲ့ပုဂ္ဂိုလ်ကျတော့လေကိုယ်တဏ္ဍာမှာဘယ်စိတ်လေးပဲပုံမှာလောဘဖြစ်တဲ့အာယုံကလည်းပေါ်လာတယ်။ဟောဒါလောဘစိတ်လေးပါလား။ဒါတော့ဒေါသဖြစ်အောင်ဒါဒေါသစိတ်လေးပါလား။ဟောဒါကတော့မကောင်းတဲ့စိတ်လေးပါလား။ပေါ်လာတဲ့စိတ်ကိုနောက်ကညံနေလိုက်နေသွားတယ်။အဲ့တော့ဖြစ်ကျော်တူတာ။အချိန်နေကြာကြီးဆွဲမိတော့ဘူးဗျာဖြစ်ကျော်တူတာပေါ့။ဒါနောက်တစ်ခါကျတော့ပေါ်လာတဲ့ကိလေသာတွေငြိမ်းအေးအောင်ကြိုးစားတယ်။ပေါ်လာတဲ့ကိလေသာတရားတွေတရားတော်ကတော့ဒီနေ့ဟောကြားမယ့်တရားဓမ္မတွေဒါလေးတွေပြန်ဆန်းစစ်ပေးဒါတော့ကိုယ့်ရဲ့တဏ္ဍမှာဒီသောတာပန်အင်္ဂါ5ပါးအဲတော့မိမိရဲ့တဏ္ဍမှာသောတာပန်တိမအဲဒါတွေပြည့်စုံတယ်ဆိုမယ်လေကိုယ်ကလည်းဒီအလေးကျင့်လေးတွေကိုသတိထားပြီးတော့သွားလို့ရသေးတာပဲဗျာနော်အဲဒါကြောင့်တရားတော်ကတော့ဦးဇင်းတို့ရဲ့တဏ္ဍမှာကြီးလိုက်တဲ့အခါကျတော့ဒီကပုရုဇဉ်ပုဂ္ဂိုလ်တွေကတော့အလုံးစုံသောဖြစ်ကျော်ရှည်တယ်အဲဖြစ်ကျော်ရှည်ပြီးတဲ့အခါမှာပေါ်လာတဲ့ကိလေသာတွေကအမြဲတမ်းသူကပွားများဖို့ပဲဖြစ်နေ။အဲ့တော့ပွားလို့စိတ်ပေါ့ဗျာ။ပွားလို့စိတ်ကြီးဖြစ်လာတာနော်။အဲ့တော့ဖြစ်ကျော်တူငင်းလို့စိတ်။အဲဒီကတော့အဲ့လိုမဟုတ်ဘူး။သူကပုရုဇဉ်ကဖြစ်ကျော်ရှည်ပြီးတော့ပွားလို့စိတ်ကြီးဖြစ်လာတာ။အဲ့တော့ဘယ်အချိန်မှဘယ်လိုငြိမ်းအောင်ကြိုးစားရမလဲ။အော်ဒီကိလေသာတရားကမကောင်းဘူးဟဲ့။အဲ့တော့ဒီကိလေသာတရားကိုငါကတော့ငြိမ်းအေးအောင်လို့ကြိုးစားအောင်မယ်။ဆက်လက်ပြီးပေါ်လာတဲ့ကိလေသာတရားတွေကိုငြင်းအေးဖို့ပဲကြိုးစားနေတာ။အပြဒနာတစ်ခုဖြစ်လိုက်ပြီဒီနေ့ဖြစ်လာတဲ့ပြဒနာကိုဘယ်လိုငြင်းအေးရမလဲဘယ်လိုပြင်ငင်းအောင်နေရမလဲ။သူကိုယ်တိုင်လည်းပဲလောကရန်နဲ့ကြုံလာတိုင်းကြုံလာတိုင်းဒီကြုံလာတဲ့လောကရန်တိုင်းကိုသိခံပြီးတော့ငြင်းအောင်ကြိုးစားရတယ်။ဒါဒီတော့ဒီလောကရန်နောက်ကိုလိုက်ပြီးတော့ပူဆွေးတော်ကဒါဒါတွေပွားများတယ်ဒါတွေဖြစ်တော့ဘောတော့ပုရုဇဉ်ကတော့အဲ့လိုမဟုတ်ပွားချတယ်ပွားတာလေ။ပွားလို့စိတ်ဖြစ်တာဒါကြောင့်ကြည့်လိုက်တယ်တော်တော်ပုရုဇဉ်ယဟန်နှစ်ပါးကဖြစ်လိုက်တဲ့ကိစ္စဟာဆရာတွေပါကုန်ပြီးတော့ယဟန်ဟိုက900ဒီက900နှစ်ချမ်းကျွဲသွားတယ်။နောက်ကောသံဘီမြို့မှာတရားဓမ္မတွေဆိုတော့လူတွေပါနှစ်ချမ်းကျွဲတာဒါပွားသွားတာပဲ။ယသနာတခုရှိရာဖြစ်လာပြီဆိုရင်အဲ့တော့တယောက်ကနေ၄ယောက်ဖြစ်သွား၄ယောက်ကနေ3ယောက်3ယောက်ကနေ4ယောက်4ယောက်ကနေ5ယောက်ပွားနေတယ်ဆိုတာကပုထုဇဉ်တို့ဤစင်နေစိတ်တာအဲ့ရောက်မလို့တော်တော်ကျေးဇူးတော်ရှင်မဟုတ်ဆရာတော်ဘုရားကြီးကအေးပုထုဇဉ်တွေကတော့ပုထုဇဉ်စိတ်ပေါ်မှာပဲဟေးအဲပုထုဇဉ်တွေကတော့ပုထုဇဉ်စိတ်ပေါ်နေမှာပဲဟေးဒါဖြစ်နေမှာပဲဆက်လို့ဆင်နေတာနော်အဲဒါရောက်မလို့ဦးဇင်းတို့ဆရာတော်ဘုရားကြီးလက်ထက်ကဆရာတော်ဘုရားကြီးကိုအဲဘေးကဝိုင်းပြီးတော့ကဲရရမသိတဲ့ပုဂ္ဂိုလ်တွေကတော့ဆရာတော်ဘုရားကြီးကိုပြောတဲ့အခါကျတော့ဟောဆရာတော်ဘုရားကြီးတဲ့ဘေးကလာလျှောက်တယ်ဦးဇင်းတို့ဆရာတော်ဘုရားကြီးကိုလျှောက်တယ်ဆရာတော်ဘုရားကိုဘေးက
Ero melure luriya mungtabi shaja baripya mungkari pioni baripya. Ero serobya iya bagole to ihe turuwa ro kuma mungna nga shaona nga ga dikhanai mungi ga jala bi. Kechi no no? Serobya iya dhamma adhan te yata dine pita gira. Ero serobya iya ma balu adhan ibe cha cha te yati ni pita re khali ro. Te yati ne vipyan le piro pishin piyo tora. อีกเว้ยเนี่ยปุ๊ดเนี่ยบะล่อมมองเนี่ยเปียวๆโดเมียก็တော့ดีคันนายมองนี่ล่ะจาลาบีตะอย่างตรอกองนี่เสรอพยาธิก็โลกระเนี่ยจုံน่ะได้คําอริยะตรอกองนี่อ่ะเตยอติลิริเสรอพยาธิคณะองค์ไม่ชะกันมาไม่ตัวเลยธรรมกถาลิริบ่เปียเนาะเออตุนยาริมงนากะคุมาเป้ตุนยามงนี่ล่ะจาลาบาเสรอิต้องบ่เลยเนาะเออแล้วจังมุโลตรอกองนูซั้นดู เออกูก็ไม่รู้มุ่นทับพี่รอย่อล่ะพี่สกาดิสู้ล่ะพี่สวยปุรุษงาด้ายเงินเนี่ยตัวเนี่ยเปลี่ยนผิดล่ะแม้งาหลุเปียวล่ะเปลี่ยนพี่รอไอ้มาปั้วรู้สึกกันแตกล่ะรู้ว่าเราไม่รู้เปียวเราไม่รู้เปียวเราไม่รู้เปียวฮะมันผิดออกกูก็เราหมาไม่รู้ไอ้มาตลอดมันปุ๊กกว่าเราตัวญิงอีอ่องมั้ยจูซ่าล่ะเดี๋ยวเอาซะผิดจ้อตุญิงหลุเสิดดิสิทธิ์นี้เว้ยญิงอ่องจูซ่านี่ เฮ้ยเรายังพิจารณาดูนี่ลูกสิแต่ถ้อยเก่งแต่ถ้อยเก่งสุดละก็ตัวดับเบิลที่ตัวเด็กปุ๊กก็พยายามตาดนามาตบะเจเนตตาดนาดีมาเปลี่ยนเลยมีสิ่งเดียวที่ตาดนามาเว้ยแกตัวดับเบิลตะการะก็อนาคตยันน่ะพินัยเจเนตตาดนามาสิ่งไหนมูตุเสด็จมาส่งยาทับิดานอ แต่เรายังไม่รู้สิ่งนู้นพยายามสิ่งกูรู้ไม่ดีแต่ตอนนั้นมาเป็นสิ่งนั้นตอนนั้นเป็นตะการะอนาคตยันนะเดี๋ยวนี้บางทีก็ชาวเลนเนี่ยแหละฮะโอ้ระเบียชินที่เราว่าเราบูรณาปัตตามาเป็นสิ่งนั้นเนี่ยต้องมาสิ่งนู้นบาดามีเปลี่ยนเอาหมดเลยฮะบาดาเดียวก็ต้องยุ่งจีบีเราบูดอมีตระหนักยันนัดดีพยายามมาเรื่องกูเวียมสีบาเบียดามอมีตระหนักยันนัดดี เทียมารวากูเวียมชีบาเบียตังโอมีตระหนักยันนัดดีตังอามารวากูเวียมชีบาเบียพยามารวากูเวียมชีบาเทียมารวากูเวียมชีบาตังอารอยเสียมยัดดีมารวากูเวียมชีรบุตุกะพยาเดียตังอ่ะเชรนามยัตุมากุอัตตันเนรเลบิโรสังโชดะโลกุตระตระนกุ ตัวอนุสันต์กุรุสันต์นั้นมาเราที่โลกิตระหนักมาเชื่อมีพิเศษตัวไหนที่เราเชื่อมีวิบัติตระหนักองค์นี้ก็ช่วยเลี้ยบีตัวไหนที่เราเชื่อเราตัวเราเป็นดีตาปกุกะหาเมื่อติขามลามิพยาวุสุนลมาตัวจูติเวคเมพยาคู่กันมุจงสุนลมาเกจิตัวเราเป็นดีตาปกุก พี่สิ่งรู้ไหมก็ต้องมีมือมาเย็นหรือดีนะฮอบบี้นี่จะเนี่ยก็ต้องมีปีดูปีได้เลยที่เรามาหน้าเมื่อเดียวสุนลมาหน้าดีขามาหาเจ้าอธิเวคขามาเดียวเราสุนลมาเมื่อตั้งอารมณ์ชิมยัดดีกว่าเปลี่ยนมาสกามาละหาเจ้ามีเปลี่ยนมาสกานัยจนลงนั่นมาเย็นน้ำเมื่อต้องมามาด้วยช้ามีชีช่วยเย็นน้ำเมื่อต้องมาเอาเจ้ามาสุนลมาย ถ้าเจ้าว่าได้ยังตั้งละสนุนไหนเอร่าต้นอะไรบาดามเปียงดอกเยรนามยังต้องมาอู้สกามขันดอกเฮ้ยเดี๋ยวก็ปุ๊บสิ่งปุ๊บกว่าตัวอารมณ์เชื่อไม่ยุ่ยบาดามเปียงตัวนี้เมื่อติขามาลาพยาสุนลมาลาสุยพยาสุนลมาบ่ยาเฮ้ยลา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 แต่ไม่ได้เจ้าตัวทำไม่ไม่ได้ไม่ได้เจ้าไม่ เมื่อนาทาเรียกเดียวเดียวมาพูดลบย้อมมาละอธิคมาอาธิรมขันนั้นมาโยบโยบย้อมมาพูดอะไรแบบนี้ไม่เอาจ้ะนั่นซึ่งไม่ใช่เอาจ้ะเนาะเกษณะจีเมื่อตั้งอารมณ์ชิมยาดีว่าปกคำมาละสกามมาละตั้งอารมณ์ชิมยาดีเปลี่ยนมามาละอะไรตั้งอารมณ์ชิมยาดีเมื่อตั้งมาละเมื่อธิคมาอาคุณยาขันยาจ้ะว่ากงลบมาจ้ะว่าเราอธิรมขันนั้นเป็นเนี่ยแบบรู้ว่ายากเลยมาละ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 เย็นน้ำเย็นตัวมาเย็น เย็นน้ำเย็นตัวมาเย็นกงจิตุกุมมาดีพยายามเรียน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 เร
Dayang Buruzin logai masih tunggu demi kalap belumaroh. Kebal logai bemiyama menyenjang naikulo, maba. Terono keji. Dayang seni sejari alau sih gua cakap. Yang nama itu mah gua tanya lewi sanjau daga, tota. Yang nama itu mah gua keji ledo. Yang nama itu mana tu tanya sin lewi sanjau gua tamu tado lah. Puruzin mo. Dayang mulu dalam puruzin bahasa cimi piang tuan naik. Hanteng aje me dua bahasa be piang gua, me usulin me. Jauhkan mereka dari bimbingan sunyi itu lagi doa mami. Ya rusi deh anak bawa bimbingan sunyi lagi doa mami. Tu seme caya. Biaya kunci itu tu kurang lebih kananya alam lor taro beti mule. Biaya kunci itu kananya alam lor taro beti mule. Tengah rosi me dia kunci itu kule kananya alam lor taro beti mule. Biar dia yang bimaja nih bima soga nih soga nih lepa taputu si. Yang nama itu mah ya kunci tu, mereka nalar nara makai biru thalaga, toda penuhi seni seda. Tiap si jodoh nilu si, tuai gen suraga, peroma badam piano ujanu. Hendaknya kita orang ini polade kiri dah, polade kiri dah, cacing kure. Tapi polade kiri dah, cacing kure dah. Eh, dia kata bukan saja, kerja cuma kurang, bukan saja kerja cuma kurang. Dia kata bukan saja, dua orang diwida bawa, berdiri di bawah, pola yang cuma kurang itu. Mana pilih kesal, mana mahu pilih sini, ni ni dia tahu. Ni ni pilih kesal, nanti mana dia tahu. Cuma kurang itu, cuma pilih sini itu. Belu kejunglah, lalu tu cuma pilih sini. Lagu orang orang cuma mahu dia, lawa Allah, ya do ayat do. Nih nama dah nanti kan, dokan. Lagu ramai, cuma mawe. Hari warga baru dengar orang mui cuma repi, mabi nai mesin nai. Tengah tengah ini masih bilung, ngam apa ya lagi, ngam cuma lagi yang doga so ini. Tapi ni orang mui jangan doga go ini, jangan domna dasi ini. Om bayar lam yang suam bulau ni, mabi nai. Doga ini apa? Ngam cuma lagi. Di lagu ramai ni kan, ngaji ada berjuang ni Allah. Toga soinya beri dewa mujui biromnya irija. Toga goi seinya domna dasi seinya umbaya tapi sabulaunya perisa dombari seni dorame. Hadu ya dana makili da polu koma mati lai daga goi sabe. Mati benar cingu naga dengara goi sabe sehat dengara cangdeya temuriari kuah. Temuriari kuah ni mara aripoku toga dunebe pian seni dorame. Pian cingu romediga. Dokha ga lusi jana, Buddha wara ga. Eh, dia kata, buku ni buku ga, di dokha re, biang-biang biro, asin ni lah. Eh, lo cila tu, dokha wo, dokha ma mati. Lasi dokha wo le mati dia kaya, tu masin je na. Oh, khanaya la la, dokha wala. Khanaya la la, dokha wala. Tauzin lo le, di ma. Tayo di ma, diya waren, diya lima, uzin lo. Diya, ea kone, puan ta biro, Tapi media tuh ada, niat di dalamnya, ada bukan yang pilih dia kan? Macam curi main pilihan tu. Tadi macam dia awal ni, disuruh main lakukan lah, lakukan lah. Nampak online ni jual apa? Jadi disuruh kalah itu, macam curi main tuh ada apa? No? Hei, dah jangan tu orang ni, alam, malu itu orang ni dah ho ho apa? Macam dia awal ni, macam kena tu kali, cium dia lah, bukan? No? Macam curi main pilihan tu. Tak kena itu kali, tu kali ni saya. Doga na doga ni sahi bilan na do, kaya na do aku nyata mba, amye nisa dada na do di laga, di kan aku iya dah kubu, nisa ni maro dia kan apa ni malu orang sura karo, cung niya mba tu orang ni, tiro logran ni cung lai, ngui cuma di sini laga, berusen, logran ni cung lai bisuin, cung lai logran ni yeji, yesain biro, cacing kuza pi nai naga. Hendro ni juga dorang buku buku, no, cacing kunai ni. Cuma ada logran tu cacing, tak kuda bilang. Belum logran tu cuma. Ha, cuma ada kiri dari pola ni, oh, dah kiri dari hari bala. Dari yang makan ni hari bala. Ha, dari yang mian ni hari bala. Eh, cacing kunai ni. Tanya usen tu cerita rumah kau dah mimpi mana cacing makunai no, dia cuci dalam mimpi nai.
ခန္ဓာရဏောဝါရင်သုံးလကာလမဲ့လုံးဝါရင်သုံးလကာလမဲ့လုံးသူတော်အောင်လို့အလူးလိမ့်နေအောင်ခန္ဓာအဲ့ဒီမှာကုသမီတမျိုးလုံးတရားဓမ္မတွေစိတ်သုံးပြီးတော့သွားတာဒါချက်ချင်းမကုနိုင်လို့ပဲတကယ်သူတော်အောင်လို့ဥစ္စုံမှလည်းကုသနာမှာပေါ်လာတယ်ပြကိုချက်ချင်းကုပြီးတရားဒီကိလေသာတရားတွေကနေဆက်မှာပဲပေါ်လာတိုင်းပေါ်လာတယ်ဟောဒါအဟုဆိုတရားတွေပါလားဒါမကောင်းတဲ့တရားတွေပါလားဒါကမမြတ်တဲ့တရားတွေပါလ
ဘယ်လိုလို့ချက်ချင်းကုနိုင်ရမယ်တဲ့ချက်ချင်းကုရမယ်တဲ့ဗျာနော်ချက်ချင်းကုဒါကြောင့်ဖြစ်ကြောတို့ညင်းလို့စိတ်ထွက်ရခင်ချက်ချင်းကုနိုင်အောင်ဒါစူးစမ်းပြရမှာတော်အောင်လေဒါကြောင့်မလို့အားလုံးတော့တို့တော်ကောင်းများလောကရမုန်နိုင်နေတိုက်ခတ်လာပြီလောကရနဲ့ကျုံလာပြီဆိုရင်ဒါလေးတွေကိုကအစင်းရင်နိုင်မှာအဲ့တော့ဘုရားသောတာပန်ပုဂ္ဂိုလ်ဖြစ်လာပြီသောတာပန်ပုဂ္ဂိုလ်တွေကတော့အပေါ်လာတဲ့ကိလေသာတွေချက်ချင်းကုနိုင်တယ်ဒါကြောင့်ဖြစ်ကြောတို့ညင်းလို့စိတ်ထွက်ရခင်ချက်ချင်းကူပြက်မှုဆိုဒါနံပါတ်5လေးမှတ်ထားပါရနော်အဲ့တော့ပြက်မှုဆိုဆိုတာကသောတာပန်ဒီသွားတဲ့ပုဂ္ဂိုလ်ကသီလပြက်မှာဆိုးသွားတယ်ဆိုသူရဲ့သီလကိုအသက်နဲ့လဲပြီးတော့စောင့်ရှောက်တယ်တဲ့ဆိုတော့ပြက်မှုဆိုဆိုတာက၅ပါးသီလကိုအသက်နဲ့လဲပြီးတော့စောင့်ရှောက်တာသီလအပြက်မခံတော့သူရဲ့နှလုံးသားထဲမှာရှိတဲ့တရဏဂုံလဲတည်မြဲသွားပြီတိလာဝင်တက်နယ်လဲပြီးဆောင်းလျှောက်သွားပြီ။ဒါတွေကတော့တော့ဥရုဇင်ကတော့အချိန်မရွေးတိလာပျက်စီးသွားနိုင်တယ်။စိတ်မချရဘူးသူရတဲ့နာမှာအချိန်မေးအဲ့တော့ဒီတိလာကအချိန်မေးပျက်စီးသွားနိုင်တယ်။ဒါတည်းရောက်မလို့တော်တော်ဥဇင်တို့ရဲ့တန်တမ်းမှာဒါလေးတွေရှင်းရင်ကြည့်ရမှာဟုတ်ဗျာ။ဒါတွေကဥဇင်တို့ပုရုဇင်ပုဂ္ဂိုလ်တွေပုရုဇင်ပုဂ္ဂိုလ်တွေကတော့၅ပါးတိလာအချိန်မေးချုပ်ပေါက်ပျက်စီးသွားနိုင်တယ်။သောတာပန်ပုဂ္ဂိုလ်မှာတော့၅ပါးတိလာအသက်နဲ့လဲပြီးဆောင်းလျှောက်တယ်။အားကြီးလိုက်တော့တကယ်ချင်းသောတာပန်ဒီသာကမင်းသူများအသက်ကိုတတ်မလားသိခံမလားဟာကျုပ်ကတော့သရဝတ်မတတ်နိုင်ကျုပ်ကိုတတ်ရင်တတ်သွားသောတာပန်ကိုစိတ်နဲ့စိတ်ထားနော်ဟာတကယ်ချင်းမင်းသူများပစ္စည်းဥစ္စာခိုးမလားမင်းသိခံမလားဟာကျုပ်အသေးပဲခံတယ်ဘယ်တော့မှသူတို့ကပစ္စည်းဥစ္စာကိုအတူတချောင်းတော့ကျုပ်မယူတော့သူများမသိတဲ့ပစ္စည်းဥစ္စာကျုပ်မယူနိုင်တော့ဘူးသူများမသိတဲ့ပစ္စည်းဥစ္စာဒါမယုံနိုင်တော့ဘူးမကတော်တော်ပုဂ္ဂိုလ်ဟာတကယ်ရဲ့မင်းသူဘာသားမရပြမဆော်ကားမလားအသိခံလားဟာကြောက်သေးပဲခံတယ်သူတို့ဘာသားမရပြမဆော်ကားခြင်းတော့ကြုံမလုံးနိုင်တယ်ရဲ့မင်းလိန်မာလားညရာမလားအသိခံမလားဟာတော်တော်ပုဂ္ဂိုလ်ကတော့ကျုပ်ကတော့ခင်ဗျာဗျာအသိပဲခံမှာမူသားစကားကတော့ကျုပ်ဘယ်တော့မှမပြောတော့ဒါတော့မူသားကြီးအချင်းညုံမလို့တော့ဘူးဗျာ။တကယ်ရင်မင်းမူရသေးတာတည်ရသေးရဘိမင်းကတော့ရာမဆေးကြောင်းတကယ်ရင်မင်းတည်ရသေးရကိုတောင်းမလားမင်းဟာအသေးခံမလားကျုပ်အသေးပဲခံမူရသေးတာတည်ရသေးရဘိမင်းကတော့ရာမဆေးကြောင်းတောက်သုံးခြင်းရှုရှိုက်ခြင်းဒါကြီးကျုပ်ဘယ်တော့မှမလို့တော့သောတာပန်တို့စိတ်နေစိတ်တာကဲသူတော်ကိုစဉ်းစားနော်ဟဲ့စဉ်းစားတော့နော်တရားဟောဘက်ကဦးစင်းတို့ပြုစင်ကတော့အလုံးမောသူများတက်လဲတက်လိုက်ပါဘယ်လိုကသူများဥစ္စာတွေခိုးလိုက်ပါသူတော်ကတမ်းမြပြမစော်ကားမှလည်းသူမလီလိန်ရညာရကောက်ရချေရမှလည်းမလီမွေးရသေးတာတည်ရသေးရဘိမင်းကတော့ရာမဆေးကြောင့်တော့သုံးရှူရှဲမှလည်းသူ့အတွက်ကရှိလိုက်ငားလိုက်ပါဒါတော့သူတို့ကတော့ဒါကတော့ခမင်းစားရည်တော့ဖြစ်နေတာဒါကြောင့်မလို့ဦးစင်းတို့ပြောတယ်ဒါရင်ကျက်လေးမှာသင်တန်းနေတို့တန်းငယ်သမီးငယ်တွေနဲ့တွေ့တဲ့အခါမှာဒါလေးကိုဆုံးမသားကြီးပြောရတာဒါလို့သမီးတို့ရေယနေ့ကမ္ဘာလောကကြီးမှာအနာရောဂါတွေထူပြောနေတယ်ဆိုတာတီလာတရားတွေခင်းမဲ့လာကြလို့ဟေးကမ္ဘာလောကကြီးမှာငြင်းငြမ်းမှုဆိုတာကိုယ်စီကိုယ်စီမှာတီလာတရားတွေခင်းမဲ့လာကြလို့ဟေးဒါတော့ကိုယ်စီကိုယ်စီမှာတီလာတရားတွေခင်းမဲ့လာတဲ့အခါကမ္ဘာလောကကြီးကမငြိမ်းချမ်းနိုင်တော့ဒါတော့ကိုယ်စီကိုယ်စီမှာအလုံးမှာကတိလာတရားတွေပြတ်သုံးလာကြတယ်ဒါတော့တိလာတရားတွေပြတ်သုံးလာတော့ကမ္ဘာလောကကြီးဘယ်ငြိမ်းချမ်းမလဲတူတော်နော်အဲဒါကြောင့်မလို့စင်တော့ကုသဇင်တွေကတော့၅ပါးတိလာကိုအချင်းမရွေးပျက်စီးနိုင်တယ်ကျိုးပေါက်နိုင်တယ်သူစိတ်မချရဘူးအသက်နဲ့ရှင်လာပြီဆိုရင်အသက်တော်အသိမခံတော့မမယွင်းဖြစ်ကုန်တော့မှာပဲ
Tayamulo Rebecca Usino, Toraman, Divida Pokua, to a Nava Tila, a thinly lepido, Sancho de. Tadi Bidan Lady met Havoya. Yamiro Dumia, Dolavan, a libel, a Dolavan name. Hadumiaga Nivido, oh, Jija, oh, Jija, Luvas of Virole, Tavirole, and Mama Yuin, and Mabane. Head of Adorono, Ame, Nadilan. ลาเวกว่าอเมนตอดาบันแล้วมาไปลาอเมนหาตั้วมาลงเลยเนี่ยตรงนั้นเนาะที่มาจิตาลีนี่เป็นเนี่ยตอดาบันโนสิ่งนี้ใส่ตาผิดจอดุญญีโนใส่ถ้วยเก่งฉะชิงกูเป็ดหมูสูตู้อยู่ใส่ตู้อยู่ใส่เตยธรรมนี่นายอยู่เตยธรรมนี่นายอยู่ปิ๊ดตู้อยู่ใส่เตยธรรมนี่นาเรคามาเตยธรรมนี่นาอยู่ส่วนที่ว่าตอดาบันปุ๊กกูก็ เบ้ปุกกูก็เวทียาธรรมารีห่อห่อห่อเรทียาธรรมากูเทียาธรรมานายมาตายนาเรื่องมันตู้ยิ่งใส่สุดเทียาลิวเอาเนื้อสุดใจบิดอนนาฮะเทียาธรรมารีพยาชิงกุลเมจิเวทียาธรรมารีโอพยาเยเรมิดาวกันยันตังอะไรกันเทียาธรรมารีโอเนาสงเทียาอัติริกูตีเดปุกกูตู้ดียาวกันเวห่อห่อเดี๋ยวอุบาตกาอุบาติกามาเบกูเบกุนีเพื่อ เบปุกุกาเวติยาโหตุเตยะเรมาอองนิไซเปียเตยะกุนาตุยิไซสุราตัสสะธรรมะโหภิสุยเบปุกุกาเวโหโหเตยะเรมาเรมาอองนิไซกองไลดากองไลดาทีเรยะเรมาเรเตยะเรมาเรนิสาวะดะติงกะราอุปาดาวะยะดามิโนโอเมเสยเดวานิโรสันนิเตตังอุปาดะโมตุโคติงกะราปิเวโบลาเรติงกะราเตยะมันเมเรนิสาเปียติเจมาลันซงเน วันนั้นเอกันสิ่งนี้จะเอาได้ยังไงล่ะโอมาดาวยาดามิโนอุบาราพิจิงวิยาสุราพิจิงดามิโนสุราเดียพิจดาเลดามาพิจดาเลดามาโอเมเดรวานิโรสันนิพิจลาดมีอาดามาริยานิโรสันนิพิจสิโอเมติดนั้นอุบาดามอดุโกติดนั้นทุพิจยานบารุหิโอมาดามอชโยสุยาติดดุโกนิบามะพิจยาสุนันนิบันดิพิจยาดามา เดี๋ยวสารยารีนานียาวีส่วนดีดีอะไรมาเอาเนื้อใส่ไปเยอะเดี๋ยวเนี่ยพี่อ๋อนี่จ้ะตู้ยิ่งใส่เดี๋ยวเรามาตู้ยิ่งใส่เฮ้ยเรื่องก็ปุ๊บเส้นปุ๊บกว่าหรอเอลูมาบุตรเดี๋ยวเอาไว้จ้าลาวีส่วนตู้ยิ่งไงแกจีแต่กว่าตัวละกว่าตัวละตู้ยิ่งไงเนาะเดี๋ยวจ้าลาวีส่วน เดี๋ยวเวลเปลี่ยนเปลี่ยนกันนายสิตัวยังตัวตาดูตาดูยังมีตาดูกว่าไอ้ชิมุกุเมตัวเนาะแม่เปลี่ยนเปลี่ยนเดี๋ยวเวลกองเลยแต่ก็มาบอกไอ้บีเนาะเดี๋ยวเวลเปลี่ยนตัวไอ้บีเราเปลี่ยนนะตัวเดี๋ยวเวลเสียรถตั้งอารมณ์ชิมะที่หัวเรียดเดี๋ยวเรานารอนาวันเลยได้เมตัวเดี๋ยวเวลสักเรียดเดี๋ยวไหนไอ้เลยแต่เดี๋ยวเวลมาเป็นโนลาโรนาร์เลยแล้วเวลอุซันโน เอ้าเตยามาทูเอจูเนี่ยนักายโยกิแม่เกะเตยาสกันนี่มาเราคุณเทเดียวเป็นเนี่ยกูออนไลน์อะตัวเรามาแม่ทับเลยเนาะเอ้าเตยามาทูเอจูเนี่ยนักายโยกิแม่เดี๋ยวช่วยเลือกบูจังตัวเดียร์ลีทายเนี่ยเดียร์ลีบูจังตัวยาเนี่ยตัวเรื่องก็จะตัวบาลูเลยตัวที่นี่เลยตัวที่นี่เดียร์เป็นนายอะไรเจนี่สุดเดียร์มาบูสินาจี ไอ้มาเลยไอ้ชิลเงาปะมาไอ้เลงเงาปะมาไอ้นั่งเลงเงาปะมาไอ้สินาจีที่ลงงานเนี่ยที่ลงงานลงเนี่ยอะไรที่เชียงรีเป็นน่าอะไรมองปะมันเนี่ยน่าเลยเอาไว้น่าเลยจะสนิทโทรศัพท์ไอ้เลยแต่ยันนี่เลยนายทุ่มมาไปที่นู่นละอันนี้พวกกูอะไรนักายกูจะมาบ้าไปเนาะสินาเนาะเดี๋ยวเดี๋ยวมาดูไอ้จูนักายกูเนาะตัวเดียวเวจ้าลายเนี่ยตัวง่ายผู้หลอกตัวปีเนาะ เฮ้ยบีบยาบีอันนี้ตุ้มยาดารุขอยันดารุขอละเฮ้ยตุ้มยาเดียวเว็บบีโซท้าบีอันลาบีโซบ่าวหลงอะไรแบบนี้เลยเฮ้ยเส้นนั่นตัวเนาะพอเราเอลโมกุติยาเรามาตบเบ็ดเดินการานิซาเยราเบียยาเบ็ดนี่เอ็ดานี่เป็นตุกิเอ็ดามะกุวิโตริยาตบเบ็ดเดินการานิซาเดินการาบีบีบอลาเรยุ่งนั่นจะมาเดินการาเดียร์ยานิซาเบียซีเจมาลันโซเน่ตบเบ็ดเดินการานิซา ตัวเองเนี่ยลงสงสารเด็กคนนั้นอยู่เป็นปอล่าเลยยุ่งนั่นจะมาเด็กคนนั้นเดียร์ทีนี้ออนไลน์ก็เนี่ยน่าอุจจาระอุจจโนตัวก้ามยาเดี๋ยวที่มาเลยอุจจโนจังหวะนี้มันน่าอุจจาระยานาบริตาตัวก้ามยาเดี๋ยวลีน่าเนี่ยคุณเดียร์น่าจะนักงานเดียร์น่าจะหายเยอะไป
तो नागा ने द्वारे हंगा यो साजे नागा ने सारे हंगा यो ठाइजे नागा ने ठाइने हंगा यो शौ ने माधवा छाम तेरा यो सुरा ले चौंडिया लिवागा प्यू बेन ठरा नंदिया सुरा ले चौंडिया ने बागा प्यू बेन बीठ เดี๋ยวตัวอนุสนุตินะนี่มานาดาเวกันเสอุรุอาราจองเตียลีบากะปิเปลี่ยนทาโลยุทธมะริปอวาดาอายุเนี่ยดวาดาก็ปิเปลี่ยนทาโลนันทมะริปอวาดายุคนันมาตะบาช้าไม่อยู่ถ้าอย่างตรุก็ตินคาระเตยาบ้าจองตินคาระโลต้องน่ะเลยสิตูเมียปิเปลี่ยนฤปอลาเตยาหมดเดี๋ยวเชื้อสุราเลยตินคาระมาเวนันสุราเลยตินคาระมาเวเดี๋ยวตินคาระตินคาระ เดี๋ยวเราสาวเทมาขันนาเรมาสาวเทมาก็เราแม่ดันบ่เปียสาวสุดาแม่ดันบ่ถ้าอย่างจิตรอชิมฮู้เสียรอเปียยะแม่รู้แม่ดันนี่ก็เตียสาไปเนาะแม่ดันกุตุเวยะมาบ่เปียเด้ขันนาเรก็แม่ดันนี่กูไดกูจะตีอ่านเนาะเปียเด้ถ้าเสียต้องเยต้องยวาต้องเนี่ยน้าเลี่ยงเปียได้คาเดี๋ยวน้านี่เดะตะโบลิก็เลยเป็นขาระเจนนี่เดะตะโบลิก็เลยเป็นขาระอ่องนี่เดะตะโบลิก็เลยเป็นขาระปูนี่เดะตะโบลิก็เลยเป็นขาระ กุโลเตียลีนานีเนี่ยคณะกูเรก็นาเรจินเนี่ยไก่เดเกเรอ๋องเนยาเรยันเนี่ยบุญสกนิกเนี่ยมอกเนี่ยจินเนี่ยอ๋องเนี่ยบุญเนี่ยไก่เนี่ยไก่เนี่ยคณะกูเรก็ปอลาเรดัมมาลีก็เบดัมมาลีเวปอลาปอลาปอลารากะเป็นขาราตะลีผีปีเนาะเตียลียาลีนายเนาะโอ้ขาวลีไก่เลยไอ้ไก่นี่เดตะโบลีก็เป็นขาราเวชาวลีจินเนี่ยไอ้จินนี่เดตะโบลีก็เป็นขารา ခုစနတိကပြောလိုက်တဲ့အွန်လိုင်းကနေဩဒီကလမ်းကြည့်လိုက်တော့ဥဒိခာကြီးဒါလိုက်မှမှတွေ့နေရတာပဲမြင်နေရတာပဲအဲဒါကမြင်နေတဲ့သဘောလေးကသင်္ခါရတရားဓမ္မကြားနေတဲ့သဘောလေးကလည်းသင်္ခါရပဲနားနေတဲ့သဘောလေးကလည်းသင်္ခါရပဲတခါတခါရတာတခုစားနေတယ်ရိုးစုံတာအွန်လိုင်းကနေတရားဓမ္မနားယူတို့ရင်ကိုယ်ရင်ကိုယ်ရကိုထဏာပဲတို့ကတော့အေးအေးဆေးဆေးပဲအရှိကဘုံလေးချရင်ချရှိကတီဝေချရင်ချ ဖုန်းမြင်လာလိုက်နေတော့အေးစေးထိုင်စားနေမှာစားလိုက်တရားတရားမှန်သွားမှန်တခါတခါတရားသမင်းစားတော်မပြောတရားနာဟန်တော့ကြပါတယ်ဆိုတော့သမင်းဆိုင်တရားနာတော့မမုံဆိုင်နဲ့တရားနာမဲတချို့ကျတော့လေအွန်လိုင်းသမတ်တွေနာကြတော့မဆိုတဲ့ကဟေးတဲ့တို့ဒီနေ့တရားဝဲရှိတဲ့ခွန်နိုင်ခွဲဟေးတဲ့မိသားစုတို့တွေဝဲထားအောင်မဟာတဟန်ကြနဲ့မိသားစုတို့တွေဝါပြီတရားနာဝါလိုက်ဟဲ့နာလိုက်ဟဲ့ဝါလိုက်ဟဲ့နာလိုက်ဟ
လေးကဒါသင်္ခါရပဲခန္ဓာဝေယံဩယံနေတဲ့ဘောလေးကသင်္ခါရရာစိတ်လေးကလည်းသင်္ခါရပဲရုပ်ဘက်ကပဲပြောပြောနာမ်ဘက်ကပဲပြောပြောဒီတရားဓမ္မတွေကခန္ဓာကိုယ်ထဲမှာပေါ်တိုင်းပေါ်တိုင်းဘယ်ဓမ္မလေးပဲပေါ်လာပေါ်လာပေါ်လာတာကသင်္ခါရအဲပေါ်လာတဲ့ဓမ္မလေးတွေပေါ်ပြီးပြတ်သွားတာကအနေဆာဘာကြောင့်အနေဆာလို့သုံးလိုက်တော့ဖြစ်ပြီးပြတ်မှာသေချာလို့တကယ်ခန္ဓာကိုယ်ထဲမှာပေါ်တိုင်းပေါ်တိုင်းဘယ်ဓမ္မလေးပဲပေါ်လာပေါ်လာနာရပေါ်လိုက်တယ်သင်္ခါရအဲနာနေတဲ့သဘောလေးမရှိတော့တာကအနေဆာကျင်နေတဲ့သဘောလေးကသင်္ခါရကျင်နေသောလေးမရှိတော့တာကအောင့်နေတဲ့သဘောလေးကအဲအောင့်နေသောလေးမရှိတော့တာကပူနေတဲ့သဘောလေးကအဲသောလေးမရှိတော့တာကကိုယ်ရားလဲဆိုရင်ရားနေတဲ့သဘောလေးကအဲရားတဲ့သဘောလေးမရှိတော့တာကအဲကြောင့်သင်္ခါရနဲ့အနေဆာမှာတပါချာမရှိဘူးတပေသင်္ခါရအနေဆာတပေသင်္ခါရအနေဆာသင်္ခါရပြုမြင်ပေါ်လာတဲ့တပေလုံးစုံသောသင်္ခါရပြုမြင်ပေါ်လာတဲ့ယုံနဲ့ဓမ္မသင်္ခါရတရားတွေဟာအနေဆာပျက်စီးခြင်းမှာလမ်းဆုံးနေဒီရသွားတဲ့သင်္ခါရကဖြင့်အနေဆာကပြတ်ဖြစ်ပြီးပြတ်လို့ဒုက္ခသစ္စာယူရဉာဏ်ကမကသစ္စာသိသောမေကိလေသာတွေကတမှုရိယသစ္စာတမှုရိယတွေချုပ်ရသိညာငြိမ်းရကနိရောဓသစ္စာတိပွားပယ်ဆိုင်ဒါသစ္စာလေးချက်ပဲเนาะတောင်းသွိုင်းလိုက်ရင်နေတိုင်းဆိုင်းရင်တောင်းရင်လုံရင်ရှိုင်းရင်ယုံရင်ကံရင်နဲ့ဟူးဘယ်နေရာဘယ်ဒီကသွားသွားဘယ်မှာနေတယ်ဆိုတာတဲ့ဘလို့နေတယ်ဆိုတာအရေးကြီးပါအဲဒါကြောင့်တို့ရောလို့ဆိုတော့စိတ်ပိုင်မိမိရဲ့အိယာတွေကတောင်မှရိတ်တာတော့ဖြစ်ပါသေးတယ်။ဒါဆိုစိတ်ပါတယ်ဆိုရင်မိမိတို့တရားအသိတွေကဂိမ်းတာ။တွိုင်းလိုက်ရင်နင်းတိုင်ဆိုင်းရင်တောင်လွှင်းရှားရင်နဲ့ဟောခဏကိုယ်ဘကထင်းထင်းရှားရှားလေးပြလာတယ်ဓမ္မလေးဩော်ဒါသင်္ခါရပါလား။တော်လေးမရှိတော့တာကအနေဆာပါလား။တရားလေးဆက်ရရှုနေတဲ့သဘောလေးကသင်္ခါရ။ရှုပြီးမရှိတော့တာကအနေဆာ။ဟောရှိုက်နေတဲ့သဘောလေးကသင်္ခါရ
ရှာပြီးမရှိတော့တာကအနေဆာဒါသင်္ခါရနဲ့အနေဆာပဲဓမ္မတပါအချာမရှိဘူးသူတော်နော်အဲ့ဒါကိုဉာဏ်နဲ့ပြတော့ဥရိယဝေယဉာဏ်ပေါ့ဗျာဒီဉာဏ်นี่ရင့်တန်လာတော့ဖြစ်ပြမြင်နေဉာဏ်นี่ရင့်တန်လာမှာတော့အဲဒီတဲ့သင်္ခါရတော့နိဗ္ဗာန်ဉာဏ်ဖြစ်ပြမုန်းနေဉာဏ်ဟောနောက်ဆုံးတော့အိတ္တမကဝုဒ္ဓရာဖြစ်ပြအဆုံးကိုဒီချိန်တွေကဖြစ်ပြမြင်ကိုဆွန့်လိုက်တယ်နော်ဟောသောတာပန်တည်သွားတာသောတာပန်တည်သွားတဲ့ပုဂ္ဂိုလ်ရဲ့နှလုံးသားထဲမှာကကြဲချိလိုက်တဲ့ခါကျတော့တရားတက်မှဘယ်ချိန်မဲနာနာတရားနဲ့ပြည့်ပြီးပြောတူး၍စိုက်ဘာမြန်ဟောမလဲဘာမြန်ဆက်ပြီးတော့ပြောလိုက်မလဲတခါတခါနာပြီးသားတရားတွေဖြစ်နေတော့ဩဒါနာဘူးထက်မှန်ဩဒီသီတွေပြန်နာတာပါလားမသိသေးတဲ့ကဩဒါထက်ပြီးတော့အသီတွေတိုးတာပါလားဒီတော့အသီတူးတွေပြန်တော့ဩခန္ဓာနဲ့တိုက်ပြီးနာလိုက်တာနာကတရားနဲ့ဉာဏ်ကခန္ဓာနာကတရားနာယင်္ဂခံဒီအလုပ်ကိုပြောတာနော်တရားသူတော်ကောင်းတို့မှလည်းပဲကိုကဆရာတော်ဗျာအများမ်းပြောပါလေနာကလည်းတရားဝင်နာနိုင်ပြီယင်္ဂလည်းခန္ဓာလှည့်နိုင်ရှင်ဩငါလမ်းကြောင်းကတော့တော်တော်လေးအားကောင်းနေပြီလမ်းကြောင်းကတော့တော်တော်လေးတည့်နေပြီဒီအစဉ်ရောက်နေတော့သူတော်ကောင်းတို့ကျူစားပေးရမယ်တောတူး၍စိုက်လှိုက်လိုက်ဖို့ကြီးညိုခွနတန်သောတာပန်လဲလဲဘုရားရင်ထဲမှာလှိုက်ခနဲ့လိုက်ခနဲ့နေအောင်တရားနဲ့တွေ့ရင်ပြောအဲဒီဘက်ကဥစဉ်တို့ပုရုဇဉ်ပုဂ္ဂိုလ်ကတော့တရားတမနာတိုင်းနာတိုင်းသူ့စိတ်ထဲမှာအဲ့ဒီကောင်းတာမျိုးဖြစ်ရဘူးတရားဝဲချလာပြီဆိုရင်သူထပြန်နေတယ်တရားမင်းဟောနေပြီဆိုရင်ဘုန်းကြီးကတဏှာကြီးပြင်နေမသိသေးဘူးဆိုတော့ဒီဘုန်းကြီးလဲနေတယ်သူကဒီခုလီမပြီးနိုင်ဘူးတော့ပြီးမပြီးနိုင်ဉာဏ်ပြီးပါတော့ဒီမှာအလောက်ကရှိသေးတယ်ဘယ်နဲ့တော့တရားဆောင်တာမသူကမျိုးစုံပြောနေတာဘာမဟုတ်မှာလိုက်လက်ပို့ပြောလိုက်တာပြောလိုက်တာတဏှာရဟမနေမှာဆရာတော်ဘုရားက7မိနစ်လောက်ပို့ဟောတာဩအဲ့7မိနစ်တည်းကပြောနေတာလိုက်လက်ပို့ဒီနေ့မှာလိုက်ခနဲ့လိုက်ခနဲ့ဖြစ်နေတာဓမ္မပီတိပေါ့ဗျာတရားရဲ့ဓမ္မရတ္တဒါကြောင့်သူတော်ကောင်းတွေတပါတ္တဓမ္မရတ္တစိနာတိလောကကြီးမှာဘယ်ရတာတွေဘယ်လောက်ကောင်းမှာပြောတရားအရတာကောင်းတော့ပါတရားအရတာအကောင်းဆုံးပါပဲ။ဒါကြောင့်အပြောတကပြောတဲ့မှာလေတရားနဲ့ပြောခြင်းဟာအကောင်းဆုံးပါပဲ။အလူတကလူတဲ့မှာလေတရားအလူပါအမြတ်ဆုံးပါပဲ။တောင်းရင်သာနတ်သားတွေကဗျာရှင်ကိုတော်မကြီးလာပြီးတော့မင်းတို့ဗုဒ္ဓကပြန်လဲပြီးတော့ဖြေကြနေတာပဲ။လောကကြီးမှာဘယ်လူကမြတ်ဆုံးလဲတရားလူကမြတ်ဆုံး။လောကကြီးမှာဘယ်ရတာအကောင်းဆုံးလဲဗျာ။အဲတရားရတာအကောင်းဆုံးပါကွယ်။လောကကြီးမှာဘယ်ရဟာပြောတဲ့အကောင်းဆုံးလဲတရားနဲ့ပြောခြင်းဟာအကောင်းဆုံးပေါ့ဘုရားကတဏှာကုန်ခြင်းကိုဘာကြောင့်ချမ်းသာတယ်လို့ဆိုလိုပါတယ်ဘုရားလာကြတော့ဘုရားကဟေးတဏှာကိုရင်ဒုက္ခအလုံးငြိမ့်တယ်တော်နော်တဏှာကုန်လိုက်တယ်နဲ့ဒုက္ခအလုံးငြိမ့်တယ်ခုနဲ့ကြည့်လေတဏှာကိုတော်နေဒီဘက်ကလေးပုံပုံတပုံကုန်ထားတဲ့သောတပန်ပုဂ္ဂိုလ်တော်မှကြည့်လိုက်တော့တရားဓမ္မတည်းကလှိုက်ခနဲ့လိုက်ခနဲ့ဖြစ်ကြတော့ငင်းလို့စိတ်ထွက်ရခင်ချက်ချင်းကိုပြတ်မှုဆိုတိုး၍ဆိုင်လိုက်လိုက်ဖို့ကြီးညူခုနှစ်တန်သောတာပန်သောတာပန်အင်္ဂါခုနှစ်ပါးမှာဒီလိုတွေကပုရုဇဉ်ကြတော့ဖြစ်ကြတော့ရှိတယ်ပေါ်လာတဲ့ကိလေသာထက်စင်ပွားဖို့ပဲကြံနေတယ်အဲနောက်တော့ဘာသာချင်းပြီးပြောင်းသွားနိုင်ချက်ချင်းမကုနိုင်ဘူးပေါ်လာတဲ့ကိလေသာနေရွှေညာရွှေသူလုံးနိုင်တယ်အဲတော့ဒီဘက်ကကြည့်တော့သီလအချင်းပြီးပျက်စီးသွားနိုင်တရားတက်မှာတော့နည်းနည်းကြာလာတာနဲ့မြတ်သူပြင်စိတ်တွေဝင်လာတယ်ထိနာမိတော့ဝင်လာတယ်မပြောနိုင်ဟဲဒီဘက်ကတရားဘွဲတွေကြာလာတဲ့နည်းမြတ်သူမှနေရထိုင်အစမပြေတော့အဲ့လိုတွေဖြစ်လာတာတကယ်ဒီဘက်ကသောတာပန်ဒီပိသာပုဂ္ဂိုလ်တော့ဖြစ်ကျော်တူပါလေငင်းလို့စိတ်ထွက်ရခင်ချက်ချင်းကိုပြတ်မှုဆိုတွေးရဆိုင်လိုက်လက်ဖို့ကြီးညိုခွန်တဲ့သောတာပန်တချို့ကလည်းလာပြီးတော့ယောဂီတွေဒီတရားဟောပြီးဈေးစစ်ရှင်ဘုရား၃ပါးလောက်ပြည့်ရင်တော့တော်တော်မတူဘူးလားဗျာအရှင်မြတ်ကြီးတို့၄ပါးလောက်ပြည့်စုံတော့တော်တော်မတူဘူးလားဗျာမဟုတ်လားလာလာဈေးစစ်တာဈေးစစ်လို့ပဲရမယ်ဘုရားကဟောခဲ့ပြီလားခုနှစ်ချက်လုံးပြည့်စုံပါအိမေကောဘိကဝေသတ္တငံသမဏကတောသမဏကတောတောတာပန်နောနာမနတ္တိတောတာပန်နောနာမအဲ့တော့ဒီညမှာတောတာပန်နောနာမသောတာပန်မိတဲ့အဲ့တော့သောတာပန်ပုဂ္ဂိုလ်သောတာပန်ပုဂ္ဂိုလ်ကတော့တရားဝင်သောတာပန်တည်သွားပြီဆိုရင်
ไอ้พวกมาดีคุณเนี่ยเชลล์ทับยี่ตรงมาตัวเราแบบดีเลยชิดายันโน่อาเบียชิงกุลมาอยู่บีเลยดีตัวเราแบบเลยสิ่งนี้สิ่งนี้คุณเนี่ยเชลล์ตรงตัวพี่ส่วนงาตัวเราแบบดีไม่รู้ละส่งไปไหนแต่ยังจิตรู้ชิมหัวเสาร์เปล่าอีกตียาคุณละทั้งว่าชาวเซนเนี่ยมีมาด้วยกันมีมานั่นเองน่าเลยอ่ะเสาร์เปล่าอีกมุกมีมาน่าส่งปีเดือนนี้ทับปีตัวกันမိုးမြမဆရာဘယ်ကြီးဟောကြားတော်တယ်တရားဓမ္မတွေဟောနောက်ဆုံးဟောတော်တာပြည်တယ်ကိုတော်တာကတိမတိဆိုတာကမ္မထမ်းဆရာကဒိုက်ရိုက်ဆုံးဖြတ်ပေးနိုင်ဘုရားရှင်ကိုရောင်မြတ်ကြီးတာလင်ဒိုက်ရိုက်ဆုံးဖြတ်ပေးနိုင်တယ်ဒါပေမဲ့ဒီပြည်တယ်လေးနဲ့ညှိတော့ရတာပေါ့ဗျာတရားသူတော်နောက်ဆုံးတို့ဒီတော်တာပဲနှုတ်စိတ်နေစိတ်ထားပုထုဇဉ်တို့စိတ်နေစိတ်ထားဒီကွာချားပုံဆိုတဲ့တရားဓမ္မကိုမှန်တော့မှခေါ်တယ်မြို့မှာရှိတဲ့ယန်းတော်တွေလည်းပဲချုပ်တော်တာပဲဒီရအဲ့တော့ချိုးလည်းပဲအတိထူးတွေရကြတယ်ညံထူးတွေရကြတယ်အဲ့တော့ဒီတရားအဲ့ဒီချိုးမှသူဩဒါကြောင့်ဝိဝါဒဘေးတွေကွဲပြားတယ်ဆိုတာပုထုဇဉ်တွေမို့လို့ဖြစ်ကြတာပဲပရိပက္ခဘေးတွေဖြစ်နေတာကပုထုဇဉ်တွေမို့လို့ဖြစ်ကြတာပဲသောတာပန်တို့စိတ်နဲ့စိတ်ထားမှာကြတော့အများကြီးကွာခြားသွားပြီဒါကြောင့်မို့လို့သူတော်ကောင်းတို့ဆိုလို့ပေါ်လာတဲ့ကိလေသာတရားတွေကိုပယ်တတ်ဖို့ရတယ်နှလုံးသားထဲမှာဉာဏ်ဓမ္မကိန်းလည်းဟောဓမ္မသောတာပန်ဒီတဲ့ပုဂ္ဂိုလ်ဟာဖြစ်ကျော်တို့သွားတယ်။ဒါဒီဘက်ကငြင်းအေးအောင်သူကစူးစမ်းသွားတယ်။ငြင်းအောင်စူးစမ်းပြီးတော့ဖြစ်ကျော်တို့ငြင်းလို့ဆိုထွက်ရခင်ဘယ်တော့မှဘာသာမပြောင်းတော့ပေါ်လာတဲ့ကိလေသာကိုချက်ချင်းကုလိုက်တယ်။ပေါ်လာတဲ့တရားဓမ္မတွေနှလုံးသားထဲမှာဂိမ်းပြီးတော့ငါးပါးတိလာကိုအသက်နဲ့လဲပြီးတော့ဆောင်းလျှောက်တယ်။တရားဓမ္မနာနေနဲ့ဒီတရားဓမ္မပြောပြီးတော့တွေးရဆိုင်တရားကိုအောင်ပြုပြီးတော့တွေးဆိုင်ရနာပေးတယ်။ယင်းထဲမှာလိုက်ခနဲ့လိုက်ခနဲ့ပြီးတော့သူ့ရဲ့တန်မှာအဲတရားဓမ္မနဲ့ပြောနေတယ်။တရားဒီအစဉ်ခုနှစ်ချက်မှာဖြစ်ကျော်တူငြိမ့်လူစိတ်ထွက်ရခင်ချက်ချင်းကုပြတ်မှုစုတွေးရဆိုင်လိုက်လိုက်ကိုကြီးညိုခုနှစ်တန်သောတာပန်။တရားသောတာပန်တို့စိတ်နဲ့စိတ်ဓာတ်ဤခုနှစ်ပါးကိုတော်တော်နာကြမသားပြီးတဲ့နောက်မှာကိုတရားဓမ္မလုတ်တိုင်းလုတ်တိုင်းမှာဒါလေးနဲ့ချိန်ထိုးကြည့်ပါချိန်ထိုးကြည့်လို့ဒီခုနှစ်ချက်လုံးပြည့်စုံလို့ဆိုရင်ဘယ်မှသွားမယ်လဲငါတော်တာပဲတည်ပြီလို့စုံပြည့်ချက်ချာတော်တော်တာပဲလို့စိတ်နေစေတာတော်တာပဲအင်္ဂါခုနှစ်ပါးတရားထည်တင်ဒီတရားဓမ္မကိုနာယူမသားပြီးတဲ့အခါမှာအဲဆက်လက်ပြီးတော့မိမိရဲ့နှလုံးသားထဲမှာတည်ကင်းနေတဲ့ကိလေသာတရားတွေကိုပယ်တက်ပြီးတော့သစ္စာတည်အောင်ကြိုးစားကြပါလို့တိုက်တွန်းသောတာပန်အင်္ဂါခုနှစ်ပါးဆိုတဲ့တရားတော်မြတ်ကြီးကိုဒီရင်မဲ့ဆုံးသက်သာဓုသုံးညင်ခေါ။ဘုရားတရားသံဃာယနာမြတ်သုံးပါးကိုပူဇော်၍အလုံးစုံသတ္တဝါဝိညာဉ်တော်အမြတ်တမ်းပြုဝေချမယ်။အေမာယဓမ္မာနုဓမ္မာပရိပတ္တိယဘုဒ္ဓံပူဇေမိအေမာယဓမ္မာနုဓမ္မာပရိပတ္တိယဓမ္မံပူဇေမိအေမာယဓမ္မာနုဓမ္မာပရိပတ္တိယသံဃံပူဇေမိအေမာယဓမ္မာနုဓမ္မာပရိပတ္တိယဤလောကုတ္တရာတရားကိုးပါးအားလျော်သောခြင်းဝပရိပတ်ဖြင့်ဗုဒ္ဓမြတ်စွာဘုရားကိုပူဇေမိပူဇော်ပါ၏ရှင်ဘုရားဓမ္မတရားတော်မြတ်ကိုပူဇေမိပူဇော်ပါ၏ရှင်ဘုရားသံဃာသံဃာတော်မြတ်ကိုပူဇေမိပူဇော်ပါ၏ရှင်ဘုရားဤလိုက်ဆုံးမဲ့ဤကုသိုလ်ဖို့ကိုမိဘဆရာသံဃာတော်အပေါင်းတရားဓမ္မအပေါင်းအလူရှင်လူမအပေါင်းနတ်ပေါင်းနဲ့တကွာသတ္တဝါဝိနည်းတို့အားအမြာပေးဝေပါကုန်၏အမြာရကြပါသေးသောက
Kudo Amiya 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 Yudha Muya Vahona Taru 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 Kudo Amiya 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 Yudha Muya Vahona Taru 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 Kudo Amiya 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 Yudha Muya Vahona Taru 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 Along Kujja Majin Sayin Chanajin ဟရိယနှလုံးအိမ်ကြည်လင်တန်ရှင်ခြင်းမြေပြည့်စုံပြီးသူတော်ကောင်းရဟန္တာအရိယာစစ်ကြီးတွေဖြစ်နိုင်ကြပါစေ။